Xin chào mọi người, hôm nay mình sẽ ມື້ນີ້ໄປໃສ? ມື້ນີ້ໄປໃສ? Đi đá bóng. ດາບອງບໍ່? ຄືວ່າໄປໃສ? ກາບສະບາຍດີພໍ່ແມ່ພີ່ນ້ອງສູ່ຄູ່ສູ່ຄົນ ກັບມາພົບກັບວໍຂອງໂນອີກແລ້ວ. ມື້ນີ້ເຮົາກໍຊິພາໄປເບິ່ງການແຂ່ງຂັນຊິງແຊ້ມຂັນຫໍພັກຂອງອ້າຍນ້ອງນັກສຶກສາລາວເຮົາທີ່ຮຽນຢູ່ປະເທດຫວຽດນາມ ນະຄອນດານັງ. ນີ້ກໍຈະແມ່ນບັນຍາກາດການວອມເນາະ ມີແຕ່ຊິງສະໜາມຊ້ອມເນາະ ວ່າເຂົາລົງເດີ່ນຈະເຕະກັນແນວໃດແຕ່ລະຄົນ. ນີ້ກໍຈະເປັນບັນຍາກາດຂອງທີມ ສສ ສັງລຸຍເນາະ. ທີມນີ້ເພິ່ນວ່າຊິມາເອົາທີໜຶ່ງ ພັດຂະຫຼາດໄດ້ໄປຊິງທີສາມຊ້ຳ ໜ້າເສຍໃຈແທນເພິ່ນ. ຫຼັງຈາກທຸກຢ່າງເສັດສັບຮຽບຮ້ອຍມາແລ້ວ ກໍຈະເປັນການເລີ່ມເປີດພິທີເນາະ. ນີ້ກໍເປັນອ້າຍນ້ອງ ບັນດາອ້າຍນ້ອງເຮົາເນາະ ທີ່ແຕ່ລະທີມມີສີ່ທີມເນາະ ມາເຈີກັນ. ອັນນີ້ກໍເປັນວິທີບັນຍາກາດການເປີດງານເນາະ ມີປະທານນັກສຶກສາຂຶ້ນມາເປີດ ແລ້ວກໍນັກກິລາຂຶ້ນມາກ່າວປະຕິຍານຕົນ ແລະ ນີ້ກໍແມ່ນບັນຍາກາດການແຂ່ງຂັນຂອງທີມ ສສ ສັງລຸຍ ແລະ ທີມຣິໂທ ຫຼືວ່າທີມເກົ່າແກ່. ຄຳວ່າເກົ່າແກ່ນີ້ແມ່ນວ່າຄົນເກົ່າແກ່ໃດ ເພິ່ນຮຽນຢູ່ນີ້ດົນ ເພິ່ນຈົບດົນ. ຜູ້รักษาประตูคนนี้ยิงตรงรับกระฉอกยิงออกปัดเข้า บอลลอยเบาๆ มันพุ่งเซฟ บอลยิงแรงมามันพุ่งหลบ ชายผู้โดดเด่นด้านการใช้เท้าแต่ใช้มือไม่ได้เลย ชายผู้ตะโกนสั่งกอง